أزينا نفتوكم كبرى سمعتنا إزي أما أزر سماي زغرب راديون تيفن سلامنا يو راديون تيفن سلامنا كل جزء كابس عشوعة فرعان كساب شمونته مشت يمحل عليه كم وترو لهم سنبتون باستفلالي أقل قلت زغرب مدبنا كتكتاتلو بحاقوس نعدمكم እግዚአብሔር ይመስገን ክብርና አምላክ ይሁን ሰላምና አኻትኩም ይሁን ተኸታታልቲ ቲቪን ሬዲዮን ሰላምናን ከመያለኹም ደሓንደለኹም ድሕር ነዊሕ ግዜ ተመሊስናኩም ኣለና ቀድሚ ሕጂ እኳ ተፋሊጥናኩም ነርና ኢና ዮሐንስ ጽጌ ዮሐንስ ይበሃል ጓሳ ማሕበር ወንጌል ሰላም ቤተክርስቲያን ካብ ዓዲ እንግሊዝ ስኮትላንድ ግላስጎ ከተማ ክብር ንእግዚአብሔር ይሁን أتي اسكي كنصلمو شعوتي ارستي كهباكم يمو بو قال نجر كنبلينا املاخ يبارككم اسكون صلي እግዚአብሔር አምላክና ነመስግነ ካሎና ክብርና አኻ ይኹን እግዚአብሔር ጎይታ ዝግዜ ስለዝሃብካና ተመስገን ሕያው አምላክ እግዚአብሔር ክትዛረበና ክትምዕደና ክትመኽረና ክትግስጸና እግዚአብሔር ንህዝብ ልብ ህዝብኻ ክትዛረብ ንጽልሎና ክብር ካብ ዘለዓለም ንዓኻ ይኹን በኢየሱስ ክርስቶስ ሓያል ስም አሜን كبرنا أملاخ يخون قدمي استزاربو سبات حدا زحزنا يو عبار استلو اتا عبا ارستي انتاي زبل تسفا زلو هيوت نمنبار حق انيا امنت نونن زبل ايو تتحيزو زلو مالتي انا دمالومي مسؤول تتحازا مز تسفا زلو هيوت نمنبار حق انيا امنت نونن زبل اب تحت زي ارستزي ابراهيم 11:6 بزي امنتنا املاح كسمرو اي كئلني زبل اي كالني زبل كهانص مالتي خبرنا املاح يكون سلازي ابو ابزي معراف زي بزي امنت جنا نا املاح كسمرو اي كئلنيو اثنا املاح كمص زدلي نسو خمزلو نتم صبيوها عسب خمزهم كامن غبؤ يبلنا مالتي ابزي حدا نجر كزارب كابز الزارب وزلخو حدا نجر زرقينا امنتن تسفن بقى زي فلالياين كفلاليا زي كلاين ولا باولوس ونن تايلو سلست عبيت نجر الله وايلو امنت تسفا فقري إلو مالتي زي ان سلستي اني نبرايلو سلازي ولا سلستي انو كوا ينبراد أمبر تسفى نخهلو مجمريا امنتي خهلو زلو بزحات سبات إذا امنتن تسفان بقى زستتحازي نجرا كم زلوون بقى خفل عليها زيك إلى نجر امنتن تزيلا تسفى خهلو خمزي تخيل ولا مصحف قدسنا أبزح بطا قليس أولو مالتي سلازي قالك زي أبيهر بزي امنت ناب املاح كن مص كم زي نخيل مس املاح كن رادا كم زي نخيل بحصيرو امنت مالت نا املاح مردا مالتي نا املاخن مقال تسفون بقى كتردؤو مخال تردئو نبره يبلنا ابراهام تردئو نبره سلازي بزعبا امنت ابراهام كزارب كله تردئو نبره زبل قالي تزاريبو سلازي امنت مالت نغزي ابير كتردؤو مخالي نغزي ابير كتردؤو انت زي كيلكا بقى الساعه امنت يلان مالتي سلازي اذن تسفان امنتن نبلن زلنا امنت ابعلو اب غزي ابير بقى كنصقع خلنا خنا امنو خلنا تسفا جن اب ناي غزي ابير ناي قال تسفا نعو مصبايو سلازي بزح حسابات انتاي يبلو كمسلوان كلو بستفلالي نجر مسلو ام امنتن تسفان غلغلي ام انتاي يبلو انجينن فيولين ندادن مكينان ندادن زمزلنا يم عدي فيز is the engine hope is the fuel يبلو بقى كلتين تتحاحزن نقدميت كنكيد يقبرنا يبلو بقى فيز is the engine hope is the fuel كلتين تحاجاجزن كابز زل خاي بوتا ناب كالق بوتا خد كيد يخلا خاي يبلو سلازي كالق سبات دمان تايبلو امنتن تسفان لك كم هنسان مسرتن يمسلوه مالك
هنصاص نعلي تخميرو اندحر مسرت زي بلو خوينو بقى ولا حنتي كنبر ايكلني اتي مسرت امنتي اتا هنصاخا تسفاي يبلو مالتي قال يوم دما بخالق مسلو خلو كم حنت حنتي سور سددت السو امنتي اتو غوندا خا تسفاي سلازي كلتي كفالالي ايكلاني ولا مصحف قدس اب استفلالي تقصتات كنريو خلنا نخلتي انا تحاحيز ايو زغلصن مالتي ነገር ግን ተስፋ ሁሉ ተኾይኑ መጀመሪያ እምነት ክመጽ አለው እምነት ምስ መጻ እዩ ተስፋ ዝህሉ እንተዘይ ኮይኑ እቲ ተስፋ እንታይ ይኸውን መስይልኩም ተስፋ ልክዕ በቃ ምኞት ይኹን በቃ ትምኒት ይኸውን ትምኒት ኮይኑ ይስተርፍ እንድሕሪ እምነት አቦታ አዘየላ እቲ ተስፋ ትምኒት ጥራሕ ይኸውን ማለት እዩ ስለዚ ድማ እምነት ዘድልየና ማለት እዩ ስለዚ አብዛ ጠቂስናያ ዘለና ቃል ብዘይ እምነት ግናና አምላኽ ከስምርዎ አይክእልን ይብል በቃ ክትርዶ አይትኽእልን ኢኻ ምስ እግዚአብሔር ዝኾነ ነገር ክትገብር አይትኽእልን ኢኻ እግዚአብሔር በቃ እምነት ማለት ኣብቲ ባህርያት አምላኽ ክትርዶ አይትኽእልን ኢኻ እንድሕር እምነት ዘየላ ነቲ ባህርያት አምላኽ ውን ክትርዶ አይትኽእልን ኢኻ ንሱ በሓደ ግዜ ኣብ ኩሉ ስፍራ ዝነብር ኩሉ ዝኽእል ኩሉ ዝፈልጥ ምዃኑ ዝኹሉ እንርድኦ ብእምነት እዩ ስለዚ ድማ እዩ ኣብዛ ጠቂስናያ ዘለና እምበኣርከስ ናብ ኣምላኽ ክመጽእ ዝደሊ ኢሉ ክልተ ነገር ንሱ ከም ዘሎ ነቶም ጽበይዎ ድማ ዓስቢ ከም ዝህቦም ከኣምን ይግብኦ እዩ ክልተ ነገር ማለት ሓደ ንሱ ከም ዘሎ ሪኢኽሞ እታ እምነት እንተ ዘየላ ዝብለኩም ዘለኹ በዚ እዩ እታ እምነት እንተ ዘየላ ንሱ ከም ዘሎ ከመይ ጌርና ክርዳእና ንኽእል ሓደ እኳ ንእግዚአብሔር ዝረአዮ የለን ብል በታ እምነት ጌርና ኢና ንእግዚአብሔር ነቲ ናይ እግዚአብሔር ነገርን ክንርድኦን ክንሪኦን ንኽእል ንኣብነት እዞም ዝሞቱሲ ድሒኖም ንብል ኣለና ማለት ብጎይታ ኮይኑ ዝደሓነሲ በቃ ብጎይታ ኮይኑ ዝሞተሲ ድሒኑ ንብል ኣለና ኣብኡ ኣይረኣናዮም ከድናስ ኣይረኣናዮም መንግስቲ ኣምላኽን ገሃነብ እሳትን ኣሎ በሃል ኣሎ ቃል ኣምላኽ ትምሂሩና ኣሎ ንሕና ድማ ተቐቢልና ኣለና ብእምነት ኢና ተቐቢልና እምበር ከድና ቪዚት ኣይገበርናዮ ከድና ኣይረኣናዮም ነገር ግን ብእምነት ነስተውዕሎ ኣለና ስለዚ ኣምላኽ ከም ዘሎ ክትርድኦ ምኽኣል እምነት ከም ዘሎ ጥራሕ ኣይኮነን ነቶም ናብኡ ዝቐርቡ ነቶም ዝልምንዎ ዓስቢ ዝህብ ኣምላኽ በቃ ነብስ ወከፍና ዓስብና ዝህበና ኣምላኽ ምዃኑ ክንርዳእና ኣለዎ ማለት እዩ ኣብ ቃል እግዚኣብሔር ምስቲ ኣብ ዕብራውያን 11:6 ብዘይ እምነት ግናና ኣምላኽ ከስምሮ ኣይክእልኒ ዝብል ምስኡ ዝተሓሓዝ ምስ ተስፋን እምነትን ተተሓሒዘን ከም ዘሎ ኣብ ብዙሕ ቦታ ይዛረብ ንኣብነት ጴጥሮስ እንታይ ይብል ጴጥሮስ እንታይ ይብል ንስኻትኩም እምነትኩምን ተስፋኹምን ናብ ኣምላኽ ምእንቲ ክኸውን በቲ ካብ ምዉታት ዝተስኦ ክብሪ እውን ዝሃቦ ኣምላኽ ኣሚንኩም ኣለኹም ረእይዎ ንስኻትኩም እምነትኩምን ተስፋኹምን ደቂ ሰባት በቃ ብህይወት ኣብዛ ምድሪ እዚኣ ክነብሩ ዘግብራ እየን እዚአን እምነትን ተስፋን እንተዘየሎ በቃ ሞት ዝጨንወካ በረኻ ይጨንወካ ህይወት ከተስተማቕራ ኣይትኽእልን ኢኻ ነገር ግን ንሕና ግን ኣብታ ዝኣመናሉ ግዜ ሓደ ካብቲ ባህርያት ኣምላኽ በቃ እቲ ናይ ፀጋ ስራሕ ኣብ ውሽጥና ካብ ዝገብሮም ሓደ እምነትኩምን ተስፋኹምን ናብ ኣምላኽ ምእንቲ ክኸውን በቲ ካብ ምዉታት ዝተስኦ ክብሪ እውን ዝሃቦ ኣምላኽ ኣሚንኩም ኣለኹም ይብል ኣብ ቀዳማይ ጴጥሮስ 1:21 ማለት እዩ ኣሚንኩም ኣለኹም ሪኢኹሞ ሕጂ እታ ተስፋ እስቲል ኣብዚ ምዕራፍ እዚ ምስ እምነት ተተሓሒዛ እያ ዘላ ምስ ኣመናሲ እቲ ተስፋ ኣምላኽ ኣብ ህይወትና ህያው ከም ዝኸውን ከነስተውዕሎ ከም ንጅምር ንእግዚአብሔር ክንርድኦ ከም ንኽእል እዩ ዝነገረና ዘሎ ማለት ክብሪ ንእግዚአብሔር ይኹን ደጊሙ ድማ
ኣብ ቆሎሴ ማለት ጳውሎስ እንታይ ይብል ቅድሚ ሕጂ ጴጥሮስ ኢና ነና ጳውሎስ እውን ምስኡ ዝተተሓዘ ነገር እምነትን ተስፋን ክልቲአን ከመይ ዝበላ ተሪር ምትሓሓዝ ከም ዘለዎን ክገልጸልና ከሎ ካብቲ ዝሰማዕኩሞ ተስፋ ናይቲ ኣብ ትሕቲ ሰማይ ንዘሎ ኩሉ ፍጡር ተሰብከ ወንጌል ኣነ ጳውሎስ ዘገልጋሊኡ ከይተነቃነቅኩም ተሰሪትኩም ደልዲልኩም ብእምነት ጸኒዕኩም بإمنة تتصنعكم عبرن نقفت عن زي بلهم قدسان جيرو أب كدمون أنت خاطمكم حج بسبب سجوا جيرو بموتو عرقكم يبلنا حج أبزيون كم يزبلنا زلوا أب إمنة تصنعكم تتصفى يبلامو كابت سمعكم وتصفى يبلمو إمنة يمس عشعو مالتي حجون أبزيون متحز كم زلون إنا النرئي مالتي إمنة حجة تفلي أبقى جل في الليل إمنة حجة تسفاقن تصبيه نجاري ريحهم مالت نحنا أملاخ مسأمنا إيه نبزي أبهي وتنا زجلت أجن أبتي أتقاقما علون زفلالي على مالتي إمنة بكا إمنة حجة أبانا تخونة حجة أبانا تجلس يا إثا تسفاقن تسفا تصبيه نجاريو بكا ندحر حجي زخون نجاريو مالتي كورن إجزاء يرون انتهي لكم الله امنت كل جزية مسرت يعني لك كمزي مسرتنا حان تهنصع كأب تهنصع شعو مندق الله زسقل الله قلله كل نجر تأمنت مجمر يخدمت الله مسرت كتحز الله نتو كله تسفاتات أملاخ بقى تشكيما حزاز الله مسرت امنتها بزي امنت ناي املاخ نجر ابي هيوتنا تراخيبو تزانيقو كنبراي كإلني اذا امنت زي انتلاقن كل جزي نحنا بقى بامنت ابراهام بزعات امنت كزارب كله ابراهام بقى بزعات تسفا املاخ كما يقبر كم زنبره يرئينا ابراهام مالتي تسفان تأمنتن كستاين دا قبرة مالتي تسفى حجة أبز مدرزي إنه رخبو نقر الله تسفى أملاخ مالتي حجة زي كونه مالسي كون زخون نقر تسفى نقبرو نقر الله قلقن تسفى أبزي بلون بتسفى أمنه زبل كا الله نعم النسي نأملاخ تسفى جيرم ولا نموت يلوم أبحوزة أتونيرم مخنياتهم بقى أملاخ كابزين تدحننا بقى كدحننا تسفى نقبرنا مخنياتهم أميننا يوئنا انت زي كونجن زبولو نيرم مالتي حواريا ننو أبراهام انتاي لله ممات سجون ممات محسن ساران نرأي نمأمن برتع امبر ايتو ولا ايدخمن بلنا مالد سلازي اثي تسفانا خنقبر كلنا املاخ قلقليو مالسي وخونيو إلنا نأمنو نقر الله قلقلقن اثي تقدامايو اثي خوني لنا امينا بحيوتنا ان امنو ان تسفان نقبرو نقر الله قلقليو قن لك كم ذا أبراهام ممات محسن ساران ممات سجون ندارا أيه كم زخون اللو كلا عيد رجع الله مالتي إذا تصفى مالتي أبتي خون زخلت راح يكونن تصفى تجبر نحنا خمنا أملاخ صبات أبتي تصفى زجبرت راح يكونن تصفى نجبر أملاخ أبتي تصفى زي بلون تصفى بقى مخنيات من السو أملاخ منشيو تسفى زقبرت راح تسفى انت غيرنا امنتي حق اني امنتن املاخونا يكوننا بقى زموتون كتس كእለት كم زلو اميننا زتقبص اب قدم املاخ زتقبص زبحال ነገር የለ
ንሱ ንሞታት የተስኦም ንሱ ንድኑሳት የተስኦም ንሱ ንዕጉራት የብረሆ ስለዚ እታ ተስፋ ክንገብር ከለና ሓደ ይኸውን እንብሎ ተስፋ እንገብሮ ነገር አሎ እታ ካልአይቲ ግን በቃ ዋላ ተስፋ ኣብዘይህሉ ኣምላኽ ክንኣምኖ ብተስፋ ክንጽበዮ ንዕኡ ይነግረና ማለት ካልእ ድማ እታ ሳልሰይትን እታ ናይ መወዳእታን ድማ ተስፋ ጌርናዮ ኣብዚ ምድሪ እዚ ዘይንረኽበሎ ንኣብነት ገሊኦም ተመገዙ ይብል ናይ ብሓቂ ንእግዚኣብሔር ኣሚኖም እዮም ግን ተመጊዞም እዮም ኣብ ኣምላኽ ዓብድ ዓስቢ ከም ዘለዎም ስለ ዝኣመኑ ስጋዕ መወዳእታ ጸኒዖም ማለት ገለገሊዮ ኣብዚ ምድሪ ንረኽቦ ይኮነን እቲ ተስፋ ዝገበርናዮ ካብዚ ምድሪ እዚ ሓሊፍካ ዝርከብ ነገር ይኸውን ማለት ስለዚ እምበኣርከስ ከም ኣመንቲ ንሕና ተስፋ እንገብሮ ነገር ነቲ ተስፋ ዝግበር ጥራሕ ዘይኮነስ እግዚኣብሔር ከተስእ እግዚኣብሔር ህያው ክገብር ዝኽእል ኣምላኽ ምዃኑ ኣሚንና እግዚኣብሔር ህይወት ከም ዝህብ ኣሚንና ደው ክንብል ይግባአና ማለት በዚ ድማ እታ ተስፋ በቃ ኣብ ህይወትና እንዳተገልጸት ምስ እምነት ኮይና እንዳሰርሐት ከላ እንርኢ ማለት እምነት ኣብ ኣምላኽ እንተ ዘየሎ ተስፋ ትምኒ ጥራሕ ኮይኑ እዩ ዝተርፍ ዝበልናዮ ማለት እዩ ንኣብነት ትንሳኤ ሙታት ኢልና ንኣምን ትንሳኤ ሙታት ዘለዓለማዊ ህይወት ሕድገት ሓጢኣት መንግስቲ ኣምላኽ እዚ ኩሉ ኣሚንናዮ ንጽበዮ ዘለና ብእምነት እዩ ነዚ ኩሉ ከተረዳእና ትኽእል እታ መሳርሒትና እምነት እያ በዛ እምነት እዚኣ ድማ እዮም እቶም ዓበይቲ ኣቦታትና ዝተመስከረሎም ኢሉ ቃል ኣምላኽ ነጊሩና ኣሎ እምነት እምበኣርከስ ንኣምላኽ ተኣምን ተስፋ ግን ኣብቲ ናይ ኣምላኽ ኪዳን ንዑ እያ ተስፋ ጌራ ትጽበ ማለት እምነት ሰራውር እያ ተስፋ ግን ጉንዲ እያ እምነት ሞተር እያ ተስፋ ግን ነዳዲ እያ እምነት ናይ ሓንቲ መርከብ መልህቕ እያ ተስፋ ግን ናይታ መርከብ ጋንጽላ እዩ እምነትና ኣሎሚ ብሰላምን ርግጽነትን ተመሊእና ክንመላለስ ትገብረና ዘላ ተስፋና ድማ ኮምፓስ ብምዃን ናይ ጽባሕ ብሩህ መጻኢና ናብ ናይ ጽባሕ ብሩህ መጻኢና ትመርሐና ስለዚ ተተሓሒዘን እየን ዝሰርሓ እየ ዝብል ዘለኹ ተተሓሒዘን እየን ዝኸዳ ነቶም ኣቦታትና እምበኣርከስ በዚ እምነት እዚ እዩ ተመስኪሩሎም እዛ እምነት እዚኣ ክንሕዝ ከለና ንሕና ድማ ልክዕ ከምቲ ደቂ ሳራት በሃላ ዝተበሃላ ተናደታትና ንሕና ድማ ናይ እምነት ኣቦታት ናይ እምነት ሰባት እንኸውን ነዚ እምነት እዚ ኣብ ህይወትና ከነርእዮ ክንክእል ከለና እዩ ቃል ኣምላኽ ከምዚ ይብለና ኣምላኽና ንባዕሉ ናይ ተስፋ ኣምላኽ እዩ ተባሂሉ ኣሎ ቃል ኣምላኽ ብሓይል መንፈስ ቅዱስ ኣዚኹም ብተስፋ ምእንቲ ክትህብትሙ እቲ ናይ ተስፋ ኣምላኽ ኩሉ ሓጎስን ዘበለ ብእምነት ይምላእኹም ይብለና እዚ ኣምላኽና ንባዕሉ ናይ ተስፋ ኣምላኽ እዩ ዝበሃል ካብቲ ሓደ ክስታዩ መፀውዒ በቃ ናይ ተስፋ ኣምላኽ ክንብሎ ከለና ኣምላኽና እዩ ስለዚ እዛ ተስፋ እዚኣ ግን ብሓይሊ መንፈስ ቅዱስ ኣዚኹም ብተስፋ ምእንቲ ክትህብትሙ ርኢኹም እግዚኣብሔር ብተስፋ ሃብታማት ክንከውን እዩ ዝደሊ ብተስፋ ድኻታት ክንከውን ኣይደልን ሎሚ ትፈልጡ ዶ ሎሚ ብዙሓት ሰባት ገዛእ ህይወቶም ዘጥፍኡ ዘለው ተስፋ ፀንቅቕ ምስ በሎም ልዕሊ ማለት ኣብ ኤርትራ ካብ ዝተሰርሓ መንፈሳዊ ድራማታት እንደዕቅ ከም ክስታይ ገይረ ዝረኣኽዋ የላን
ዮናስ ሃይለ ክስታይ ዝገበራ ነታ ወንጌል ይፈውሳ ንኤርትራስ ወንጌል ይፈውሳ ትብል ማለት እዩ ኣብኡ እንተሪኢኹሞ በቃ ብዙሕ ይጽለየሉ ነይሩ ገለ ኣብ መወዳእታ እንታይ ዝብል ድምፂ ክሰምዕ ከሎ ትሪእዎ ዓለም ከም እያ ተሓንቕ በቃ ገመድ ክደሊ ከሎ ትሪእዎ ማለት በቃ ምድሪ እዛ ምድሪ እዚኣ ከም እያ ብዘይ እምነትን ተስፋን ዝተመልኦ ህይወት ኣብ ህይወትና እንተዘየሎ እምነት እንተዘይብልና ንነብረሉ ናብራ በቃ እንሰምዖ ድምፂ ኣብ ምድቃስና ይኹን ኣብ ምትሳእና ተሓነቕ በቃ ዞርሞ ማለት ቅድሚ 3 መዓልቲ ሳብ ሓደ ቦታ ከይደሲ ከምዚ ቤተክርስትያን እቲ ቤተክርስትያን በቃ ከምዚ ሙዚየም ገይሮም እዮም ሰባት ካብ ዝተፈላለየ ክንደይ ሚልዮናት ሰባት መዓልታዊ መፅኦም ይርእይዎ ማለት እዩ ሕጂ ኣብቲ ውሽጢ ኣትየሲ ሓንቲ ክንዚኣ ትኸውን ሩም ኣላ በቃ ምድረ በዳ ትመስል ሓንቲ ቀለማ ኢሎ ኸይላ ስቂልና ንርኢ ነርና ሽዑ ፅግዕ ኢለ በቲ እንተረኣኹስ ኣብኡ ፅሑፍ ኣሎ እዛ ሩም እዚኣ በረኻ ትመስል ቀለም የብላን ምክንያቱም እቲ መራሒ ናይቲ ሃይማኖትና ኣብዚ ኮፍ ኢሉ የስተንትን ብል ኣብኡ የስተንትን እዛ ምድሪ እዚኣ በቃ ብዘይካ ኣምላኽ ብዘይካ ቃል ኣምላኽ በረኻ እያ እንዳበለ ኣብኡ ኮይኑ ኮፍ ብል ማለት ስለዚ ንኣምላኽ ዘገልግሎ ዘለኹ ስለዚ ንኣምላኽ ተስፋ ዝገብሮ ዘለኹ ኢሉ እታ ቤት ፅሕፈቱ ሳብኣ እያ ሓንቲ ቀለም የብላ ሓደ ነገር የዘክሮ ማለት እዩ እዛ ምድሪ እዚኣ ብዘይካ ኣምላኽ በረኻ እያ ብዘይካ እምነት ዝብል ነገር እምነትን ተስፋን እንተዘየሎ በቃ ሓንቲ የብልካ ስለዚ ገሪማ ህኒ ማለት እዩ ናይ ብሓቂ ነቲ ምሳይ ዝነበረ ሰብ ብሎ ነይረ ናይ ብሓቂ እምነትን ተስፋን እንተዘይብልካ ኣብ ኣምላኽ በቃ በረኻ ትኸውን ምድሪ ልክዕ ረእያ ሞ ሓንቲ ቀለም ዘይብላ ብሎ ነይረ በቃ ህይወት ቀለም ክህልዋ እንተኮይኑ እምነት ኣብ ህይወትና ክህሉ ኣሎ እምነት በቃ ዋላ ሓው እንዳተቃፀሎ ከሎ በቃ ደው የብለካ ሓው ባልባል እንዳበለ ከሎ እግዚአብሔር ይመስገን እግዚአብሔር ዝገበረሎም ድማ ርኢኹም ኣለኹም ነዚ ስገዱ ኢልዎም ንሕና ኣይንሰግድና እንተውፃና እግዚአብሔር የውፃና እምበር ንሕና ንኣምላኽና ኣምኖ ኢና እምበር ነዚ ሕጂ ዘቆምካዮ ንሕና ኖ እቲ እምነትና ናትና እዚያ ይእዝዘናኒ ደው ኢሎም ፀኒዖም ማለት እምነት ኩሉ ግዜ ፀኒዕኻ ደው ክትብል ተኽእለካ ሓይሊ ትህበካ ደው ኢሎም እእትይዎም ምስ እተዎም ኣተታ እየ ዝርኢ ዘለኹ ክንደይ ሰብ ዲና እቲና ገለ ሰብ ኣሎ ኣብ ማእኸል ኣሎ ዋታ ማእኸል ኣሎ ገለ ካብቶም ዝደፍእዎም ደኣ ምስኦም ኣቲ ገለ ኣታን ክንደይ ድኽመት እዮም ንሕና 3 ኢና እቲና ዋሞ 4 ኣሎ ኣምላኽ ንባዕሉ ኣብቲ እምነት ደው ክንብል ከለና ምሳና እዩ ስጉምቲ ዝወስድ ምስኦም ኣብቲ ሓዊ ኣትዩ ኣነ ዝበለ በቃ ኣብኡ በቃ ግደፍዎ ኮፍ ኢሎም በቃ ኣስተርሕዮም ሓዊ ከምኡ ከምታ ግዜት እያ ምስ ሰብ ተሰማሚዑ ይፈልጥን ሓዊስ ምስ ሰብ ተሰማሚዑ በቃ ንፋስ ከምዚ ንፋስ ፈሽ ብሎ ወይለ ኣብ ኣምላኽ እምነት ክንገብር ከለና ኸም ሓውሲ ፈሽ ንፋስ በቃ ንፋስ ኸውን ኣብ እምነት ደርብየሞ ኣነ በቃ ብዘይካ ንኣምላኽ ንኻልኣይ ኣይኣምኒ በቃ ክስታይ ምስ በለ ኣብ ኣናብስ ደርብየሞ ቶም ኣናብስ ከመባጊዕ ኮይኖም ከመባጊዕ እምባዕ በቃ ወላ ሓንቲ በቃ ተጎዛጉዙ ምስኦም ወላ ሓንቲ ምክንያቱም እምነት ናይ ብሓቂ ኣብ ቅድሚ ዝኣመነ ሰብ ከውሒ በቃ ቡምባ ኾነልካ ማለት ከውሒ እቲ ዝነቐፀ በቃ ከውሒ ካብ ከውሕን ላዕሊ ዝነቐፀ እንታይ ኣሎ እስራኤላውያን ግን ከውሒ በቃ ማይ ኣውፂሎም ስለምንታይ ስለ ዝኣመንዎ ንእግዚኣብሔር
ማህፀን ሳራን አብርሃም ስጉኡን ሞይቲዩ እግዚአብሔር ግን ካሙት ህያው ዝገብር አምላኽ ስለዚህ ከነአምን ከለና ከም ትዝበልኩኹም እምነት ሰለስተ ዓይነት እቲ ባነተይ ተስፋ ሰለስተ ዓይነት ተስፋ ኣሎ ሓደ ክኸውን ኢልካ ትጽበየ እዩ ሓደ ግን በቃ ኣይከውንን ትብሎ በቃ ኣይከውንን ኦልሬዲ ግን ዋላ ኣይኹን አምላኽ ክገብሮ እዩ እቲ ሳልሳይ ተስፋ ግን በቃ ኣብዚ ምድር እዚ ኣይኮንና ንረኽቦ ተሳጊርና ኢና ካብዚ ንረኽቦ ተስፋ እኳ ጌርና ክነስና ናይ ውሉድ ተስፋ እንዲና ተስፋ ጌርና እኳ ክነስና ኣብዚ ኣይኮነን ስለዚ እግዚአብሔር ናይ ተስፋ ድኻታት ክንከውን ኣይደልን ስለዚ ድማ እዩ ብሓይሊ መንፈስ ቅዱስ ኣዚኹም ብተስፋ ምእንቲ ክትህብትሙ ዝብል ቃል ተጻሒፉልና ዘሎ ኣብ ሮሜ 15:13 ከም ይብል بحيل منفس قدوس هزيهم بتسفام انت خطوتمو اتناي تسفى املاح كل حاجوس سلام زبله بامنات يملاهم رايوا اتا تسفى بمن يتمصلا بامنات يملاهم اتا امنات انت زيلا تسفى يلا بقى تتحازاي اتا امنات كتمص خلاغن تسفى شعوب فلوريش كتجبر تجمر بهيوتنا بقى كتعنبب تجمر غرفعفع كتبل كتجمر فرتات كتوص تجمر ማለት ስለዚህ ፍጹም ዝኾነ ምትሐሓዝዩ ዘለወን ዘን ክልተ ነገራት ኢና ንብዘለና ማለት ብኡ ኸዓ ደጊሙ ድማ እንታይ ብል ብኡ ኸዓ ናብዝ ዘለናዮ ጸጋ ብእምነት ምእታው ዝረኸብና ይብል እሞ በተስፋ خبر አምላኽ ንመካሐሎና እንደገና ርእይዋ እዛ እምነትን ተስፋና ኣብዚካ እንደገና ኣብ ሮሜ 5 ክልተኻ ኣተሓሒዝ ምጽይወና ኣሎ ማለት ኣብ ብዙሕ ቦታ መጽሓፍ ቅዱስና እምነትን ተስፋን ኣተሓሒዝ እዩ ዝገልጾ ማለት እምነት ልክዕታ እምነት ኣብ ሓደ ህይወት ደቂ ሰብ ክትመጽኸላ ኣብ ሓደ ኣማነ ክትመጽኸላ ተስፋና ጎርፋዕፋዕ كبل جمر تسفانا بقى خنقساقس جمر مالتي امنت ازيا اقداسيتيا امنت مسرتيا بزي كازا مسرت زيا اتا تسفاخت مصاي تخلينا سلازي امباركس زين تتحازاين ناملاخ كنردو اتبهريات املاخ بملو كنردو اتتسفا املاخ بهيوتنا هياو كون تخوينو كلتين تتحيزن كسرحا اللون مالتي كبرن اغزابير هون سلازي امباركس ناي تسفى أملاخ كل حاجوس سلام زبلة بأمنة ملاهم كم استبهله ناي تسفى أملاخ كل حاجوس سلام زبلة بأمنة ملاهم اسكي بزعبازي أنا تقال ودي عندي مثلتنا حفتي اسكي بزعبازي زكافلكم قال بحساب كنصلينا أملاخ يبارككم كبرن እግዚአብሔር ይሁን ከመይ ቀኒሁም ሰላም አምላኽ ንኣኻትኩም ይሁን ብሩኻት ኣሕዋተይ ኣብ ዘለኹም ከንኩም ነዚ ፕሮግራም ትከታተሉ ኣሕዋተይ ብኢየሱስ ክርስቶስ ስም ሰላም አምላኽ ይብዛሃልኩም ይብል አሜን እግዚአብሔር አምላኽ ስለ ቃሉ ስሙ ይባረክ ጆኒ ጎይታ ኢየሱስ ይባርካ አሜን እጅ ድማ አምላኽ መስገን ንሪኦ ዘለና ቃል بزي امنسي እግዚአብሔር ከስምርዎ አይከአልን ዝብል አምላኽ መስገን بزي እምነት ወላ ሓንቲና ንገብር ዘይንኽእል ክብርን አምላኽ ይሁን እግዚአብሔር ክንአምኖ ይደልየና ማለት ንአምላኽሲ ክንአምኖ ንእግዚአብሔርሲ ንፍለጦ ክንፈልጦ ድማ ንስአቦ ይብልና እግዚአብሔር ቃል አምላኽ መስገን ስለዚህ ንእግዚአብሔር ክንፈልጦ ክንስእቦለና አምላኽ መስገን ክንፈልጦ ድማ እምነት የድልየና ንሱ ህያዋይ አቦ ምዃኑ نسو غويتانا مخانو نسو مدهاني أملاخ مدهانينا مخانو بزي بقو هادا كوان أبو زرق يلبون كم تباهله سلازي نجزي أبير كنسمرلو انخيل انتايو امنتنا يكبرن أملاخ يخون سلازي نجزي أبير كنري انت داخوينا بكريستوس يسوس إنا كنفلتو مالتي أملاخ مسكن نجزي أبير هادا كوازر عيو يلبون هادا ودو نسو انتاي قبرو آغا هادو يبلن أملاخ مسكن سلازي نهنا نجزي أبير أبو عيرانا يون إيسوس كريستوس قنا آجهدو وكبرن أملاخ يكون سلازي عبزي يسوس كن أمني قبعنا السيو ناهيوتنا مدهن أملاخ مسكن هادا كوا بزي قويتا يسوس كريستوس نا أملاك كريو يلبون هادا كوا بزي قويتا يسوس كريستوس نايزل عالم يوت كركب يلبون
ስለዚህ ብሩኻት ኣህዋተይ ኣብ እምነትና ደው ክንብል ይግባአና ክብርን ኣምላኽ ይሁን ስለዚህ እንታይና ንርኢ በቃ ሃደኳ ብዘይ እምነትሲን እግዚኣብሔር ኣምላኽ ከስምሮ ዝኽእል የልቦን ሎሚ ግና ኣነ ንስሓትኩምና ኣህዋተይ ከነስምሮ ይግባአና ንእግዚኣብሔር ከነስምሮ ይግባአና ብእምነት ከነህጉሶ ይግባአና እዚ ከመይሉ ይኸውን እንተዳኢልና እምነት ዝብል ቃል እንታይ እንተዳኢልና እምነት ግና ነቲ ተስፋ ዝግበሮ ነገር እርግጽ ምግባር ናይቲ ዘይረአ ከዓ ምርዳዕ ይብለና ኣምላኽ መስገን እቲ ዘይረአ ነገር ምርዳዕ ብምንታይ ብእምነት ነቲ ጎይታ ዝበሎ ግናኸ ዘይራእናዮ ነቲ ኣብ ቃል ኣምላኽ ተጻሒፉልና ዘሎ ግናኸ በእንትና ዘይራእናዮ ኩነታት ሓሊፍና ክንሪኦ እግዚኣብሔር እዚ እምነት እዚ ሂቡና ኣሎ ኣምላኽ መስገን እምነት ግና ይብል ሃሌሉያ ካብ ምስማዕ ድማ ብቃል ክርስቶስ ይብለና ክብረና ኣምላኽ እምነት ካብ ምንታያ ካብ ምስማዕ ድማ ብቃል ክርስቶስ ስለዚህ ኣነን ኣህዋተይ ንስሓትኩም ኣነን ኣብ ቃል ኣምላኽ ክንትከል ይግባአና ናህና መልህቅ ቃል ኣምላኽ እዩ መምርሒና ቃል ኣምላኽ እዩ ማንዋልና ቃል ኣምላኽ እዩ ስለዚህ ኣብዚ ቃል ኣምላኽ እዚ ክንትከል ይግባአና ብሩኻት ኣህዋተይ ስለዚህ እንታይ እዩ እምነት መበገስ ኣለዋ ምስማዕ ድማ ከም ቃል እግዚኣብሔር ካብ ቃል እግዚኣብሔር ዝኾነ ወፃኢ ዝኾነ ነገር ንእምነትካ ኣየህይላን እዩ ኣየበርትዓን እዩ እንታይ ደኣ የጥፋኣ ስለዚህ ቃል እግዚኣብሔር ክዛረብ ከሎ ንጳውሎስ እንታይ ኢልዎ ንጢሞቴዎስ ነታ ኣብ ቅድሚ ኩሉ ሰብ ዝተኣመንካላ እምነት ኣጽኒዕካ ህዛ ኢልዎ ኣምላኽ መስገን ስለዚህ እቲ ዝኣመናዮ እምነት እቲ ብጎይታና ኢየሱስ ክርስቶስ ኣሚንና እንስጉሞ ዘለና እምነት እንታይ ክንገብር ኣለና ኣጽኒዕና ክንህዞ ኣለና ኣጽኒዕና ክንህዞ ድማ እንታይ የድልየና ቃል ኣምላኽ የድልየና ኣምላኽ መስገን ስለዚህ ኣህዋተይ ክንጽሊና ኣምላኽ መስገን ሃሌሉያ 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 ህያውን ዘለዓለማውን ዝኾንካ ኣቦና ነመስግነካ ኣለና እግዚኣብሔር ኣቦ ንባረኸካ ኣለና ኣባየ ንስሓ ፍሉይ ኣምላክ ሃሞ ክብሪ ንዓኻ ንህበካ ኣለና ከማሃ ዝበለ ኣምላክ ስለዘየለ እግዚኣብሔር ነቶም ዝደልይዎ ዝርከብ ህያው ዝኾነ ኣምላኽ ከማሃ ዝበለ ኣቦ የለን ስለዚ ኣባየ ንባረኸካ ኣለና እግዚኣብሔር ኣቦ ውሉደይ ኢልካ ስለትጽዋዓና ንባረኸካ ኣለና رأيو ولود أملاك كنبهال أملاك كما يزبل فكر حبنا كمون إنا تباهلو كم تزحفه جزي أبير أملاكي فلوي فكري سلزحب كنا بزي بكت نهذا ودها كسع مكفال زفكر كنا نأبيك كلنا نبارك كلنا نودسك كلنا لألنا بلك كلنا أتهيا ويقواسا كبر كلنا أخايكون أملكو كلنا أخايكون سجدت كلنا أخايكون بقى دس يبلنا له بقى نفسها لنا قويتا نات كامو موهانا يهجسنا له نات كامو هانا دس يبلنا له أبو هاليلويا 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 مهرتك زي أبير أبتم زفر هو كابزل علم نزل علم ينبر تباهلو كم تتعفى مهرت كابل إلينا انبزاس لزا عززة تقها أو دقها أو ولدكا انبزاس لزا عززة نمسجنك كالنا نباركك كالنا نأبيك كالنا قويتا تمسجن نسها فلوي خبابا أو نسها دنك خبابا تمسجن تمسجن سهلهان مهرت كان أي تودأن موقويتا هجون مسانا مسدقها سلزلو مستوم ولد كاسلزلو كبرن هبك كالنا نأبيك كالنا بابا يتمسجن تمسجن تمسجن جزي أبي ربو أمنتو تسفانا نسها سلزخون كاتمسجن أمنتو تسفانا نسها سلزخون كاتبارخ جزي أبير أملاغي تمسجن ناتكا بمخانا دسي بلنا اللو بابا ناتكا بمخانا دسي بلنا اللو نهجوس اللونا نهجوس اللونا تحجوسو دقيمة تحجوسو قبل اللهو كم زبالة هاري باولوس جزي أبي ربو بقى دسي بلنا اللو بابا بقى نهجوس اللنا ناتكا بمخانا با يبلنا اللو بابا اتي باباي لو براجع باسا او قويتا تمسجن قويتا تمسجن قويتا تمسجن
ካብቲ ዘይውዳእ ቅብኣትካ ካብቲ ዘይውዳእ በረኸትካ እምብዛና ኣባና ስለ ዘፍሰስካ ተመስገን እንሆ እግዚአብሔር ኣምላኸ ብመንፈሳዊ በረከት ዘበለ ኣብ ሰማያት ስለ ዝባረካና ክብርን ህበካለና ህጁን እግዚአብሔር ኣምላኸ እንሆ ቃለይ እተሰማዕኩም ቃለይውን ኣባሃትኩም እንተሓደረ እትደልይዎ ዘበለ ትልምንሞ ይኾነልኩም ከም ዝብል ቃልካ እግዚአብሔር ኣምላኸ ህጁን ንጽሊ ኣለና እግዚአብሔር ኣምላኸ ኣብ እምነት ጸኒዕና ደው ክንብል እግዚአብሔር ኣቦ ጸጋሃ ክፈስስ ኣብ ልዕሌና ንጽሊ ኣለና እግዚአብሔር ኣምላኸ ሎሚ እግዚአብሔር ኣቦ ንኣሃ ዘህጉስ ህይወት ክንነብር ጎይታ በእምነት ደው ክንብል እግዚአብሔር ኣቦ ንስሐ እግዚአብሔር ኣቦ ንእምነትና እግዚአብሔር ኣቦ ከነበርት ንእምነትና ከነህይል እግዚአብሔር ጸጋሃ እግዚአብሔር ኣቦ በረከትካ እግዚአብሔር ኣቦ ኣብ ልዕሌና ከተፍስስ ንጽሊ ኣለና ህያውን ዘለዓለማውን ዝኾንካ እግዚአብሔር ኣቦ እንሆ ሎሚ እግዚአብሔር ኣቦ ኦ ባባ ሊማ አሶ ሃሌሉያ እንሆ እግዚአብሔር ኣምላኸ ኦ ናእምነት ጸጋ ናእምነት ሃይሊ ኣብ ልዕሌና ክልቀቅ እግዚአብሔር ኣቦ ንጽሊ ኣለና እንሆ እግዚአብሔር ኣምላኸ ቃልካ እግዚአብሔር ኣቦ ህያው እግዚአብሔር ኣቦ እንሆ ቃለይ ካብ ዝሃልፍሲ ሰማይን ምድርን ጠዋዋ እናበለ ክሃልፍ ይቀልል ከም ዝበልካ ቃልካ እግዚአብሔር ኣምላኸ ናአና ና ህይወት መልህቅ ሞጎይታ መመሊሱ እግዚአብሔር ኣቦ ቃልካ ውሽጥና ክትከልሞ እግዚአብሔር ኣቦ በእምነት ኣብ ኩሉ ኩነታት ደው ምባል ክሆነልና ጸጋሃ ክበዝሓልና ንጽሊ ኣለና እግዚአብሔር ኣምላኸ እንሆ ናእምነት ሰይፊ ማለት ቃል አምላክ ሐዙ ከም ተባህለ ጎይታ እነሆ ናእምነት ሰይፊ ዝኾነና ቃል እግዚአብሔር አቦ ነንማዓልቲ እግዚአብሔር አቦ ከነንብቦን እግዚአብሔር ከነሰላስሎን ጎይታ ንስሐ እግዚአብሔር አቦ ጸጋ ከተብዛሐልና ንጽሊ ያለና እግዚአብሔር አምላኬ ቃልካ እግዚአብሔር አምላኬ ሐለፋ ሽማግለታት አለበመኒ ተባሂሉ ከም ተጻፈ ሎሚ አነና ህዋቴን እግዚአብሔር አቦ ነዚ ሐለፋ ሽማግለታት ዘለብም ቃልካ እግዚአብሔር አቦ ከም ማይክን ጸምኦ እግዚአብሔር ከም እንጀራ እግዚአብሔር አቦ ክንበልኦ ክንደሊ እግዚአብሔር አቦ ሸውሃትና ክክፈት ጎይታ ናይ ቃል አምላክ ሸውሃትና ክክፈት ጎይታ ንስሐ እግዚአብሔር አቦ መንፈሳው ምንቅቅህ ኣብ ህዝብሃ ከተእቱ መንፈሳው ምንቅቅህ ኣብ ህዝብሃ ክኸውን በኢየሱስ ስም ይጽሊ ያለሁ እግዚአብሔር አቦ ቃልካ እግዚአብሔር አቦ ልዕል ሁሉ ይሞጎይታ ኣብ ቃልካ እግዚአብሔር ክንትከል ኣብ ቃልካ እግዚአብሔር አቦ ኦ ባባ ክንውከል በኢየሱስ ክርስቶስም ንቃልካ እግዚአብሔር ክንደልዮ እግዚአብሔር አቦ ክንደልዮ ጎይታ ለይትን ማዓልትን እግዚአብሔር አቦ ኢራብና በአይን ማይ ከምትናፍቅ ከም እግዚአብሔር አቦ ንቃልካ ክናፍቅ ጎይታ መንፈሳው ሸውሃትና ክትከፍት ደጊምና ንጽለለና ህያውን ዘለዓለማውን ዝኾንካ አቦ እዚ ክትገብር ድማ እሙንን ጻድቅን ሃሞ ነመስግነካለና ነባርከካለና ነዕብየካለና ንውድሰካለና ጎይታ ተመስገን እግዚአብሔር አምላኬ እነሆ እግዚአብሔር አቦ ጸጋዊ አምላክ ስለዝኾንካ እነሆ እግዚአብሔር አቦ ናይ ቃልካ ኃይሊ አባና ስለዝግለጽ እግዚአብሔር አቦ ቃልካ እግዚአብሔር አቦ አብ ህይወትና እግዚአብሔር አቦ በእጽፍ እግዚአብሔር አቦ ስለዘንጀርብ እግዚአብሔር አቦ ንባርከካለና ነዕብየካለና ልዕልነብለካለና እግዚአብሔር አምላኬ ስለዘጸንሐና ጊዜ ስለዘጸንሐና ሰዓት ኩሉ እግዚአብሔር አቦ ተጠቅሊሉ ክብር ሁሉ ንአኻ ይሁን بسم آبن ودن نأخا እግዚአብሔር አቦ كل ተጠቅልሉ ይሁን በክርስቶስ ያውስም አሜን አሜን ጎይታ ይባርክኩም አምላኽ ይባርክኩም ጎይታ ይባርክ ከለቲና ሓፍተ ጎይታ ይባርክኩም ጸጉ ይብዛሐልኩም ሰላም ይሃብኩም ባይ ردي مرقم حديقنا سلدقنا نبصلت نملس حوارا باولوس أبتي أموداتا زمن كفوء زمن كم زمت ساعتن كيرنا له سلزي نتا أمونغونان أمونغو دقنان تفتير زولو ناي عدمي قاق نخن ردهم كيكالنا أزانان دقل بنان كفنا نخن سمعهم انتي سلقزا رسنا مخل نسألي بسنك أب كل كرنعات هوات زقات أمم تغطي وطري فرهي مش قرار كاب زي دلي واحد قنيا والسانيتات دحينهم قرعون تعين رحوق زعلمي هوات نخمرحو نسألي لهم كابتي قبل عليم نسيات تفنيو زلو منفس ناي رخصت عبدانن قبرة سدماونتن كالن نخعقبو نتحقنيا مقد أملاخ كيرخبو بعرفتي نخملالسو نتي أبزع عالم زيقا زقزق زلو كفوء منفس بنتصورة لليوم كام مربوبو حرقينهم نتتصبق بمدلاي هيوتهم أب تحت منفس قدسن كال أملاخن نخاقزو نتسألي اللهم كاب تعبيتن تمكحتن ريحيقهم نقزاء رسوم تحت بمبال نقز عبيتي كفرون كخورون نتسألي اللهم دقاقمنا نتسألي اللهم